ኦሪት ዘኢያሱ ምዕራፍ 16። ወኮነ ደወሎሙ ለደቂቀ ዮሴፍ እምዮርዳኖስ ዘመንገለ ኢያሪኮ እምጽባሒሁ ወየዐርግ እምኢያሪኮ ላዕለ አድባር ዘውስተ ገዳም ውስተ ቤቴል ሎዛ ወይወፅእ እምቤቴል ሎዛ ወየኀልፍ ላዕለ ደወለ ኬሮንቲ ወየኀልፍ ኀበ ሰብዐቱ አፍላግ ውስተ ደወሎሙ ለቤቶሮን ዘታሕታይ ወይከውን መውፃእቱ ላዕለ ባሕር። ወተዋረሱ ደቂቀ ዮሴፍ ኤፍሬም ወምናሴ። ወኮነ ደወሎሙ ለኤፍሬምኒ በበሕዘቢሆሙ እምጽባሒሃ ለአጣሮት ወኤሮሕ ወቤቶሮን እንተ ላዕሉ ወጋዛራ ወየኀልፍ ላዕለ ባሕር እመስዓ ለቴርማ ወየኀልፍ ላዕለ ጽባሕ ዲበ ቴርናታ ወውስተ ኤላስ ወየኀልፍ እምጽባሕ ውስተ ያኖክ ወውስተ መራካ ወአጣሮት ወአዕጻዳቲሆን ወይበውእ ዲበ ኢያሪኮ ወይወፅእ ዲበ ዮርዳኖስ ወእምጣፉ የሐውር ላዕለ ባሕር ዲበ ኬልቃና ወይከውን መውፃእቱ ዲበ ባሕር። ወዝንቱ ውእቱ ርስቶሙ ለሕዝበ ኤፍሬም በበሕዘቢሆሙ። ወአህጉርኒ እለ ፈለጡ ለደቂቀ ኤፍሬም በውስተ ማእከለ ርስቶሙ ለደቂቀ ምናሴ ኵሉ አህጉሪሆሙ ወሙፋራቲሆሙ። ወኢያጥፍኦሙ ኤፍሬም ለከናኔዎን እለ ይነብሩ ውስተ ጋዜር ወነበሩ ከናኔዎን ውስተ ኤፍሬም እስከ ዮም ወኮኑ መጸብሔ።